ཇུ་ལེ། ཇུ་ལེ་ཇུ་ལེ། ཇུ་ལེ། དེ་རིང་གནས་ཚུལ་གུན་དང་པོ་ང་ཚེ་རིང་རྣམ་རྒྱལ། སྔོན་ལ་གནས་ཚུལ་ཁག་ཅན་གུན། དེ་རིང་ནེ་ཕར་ལ་ཅ་དར་ཊེག་གི་ཕིའ་རེ་ཇིས་ཊྲེ་ཤན་འགོ་འཛུགས་སོང་སྟེ་ནོག། ཉོ་མ་སབ་ཌི་བི་ཞན་ནི་ནང་ང་འཛིན་སྐྱོང་བཀྲ་ཤིས་རྣམ་རྒྱལ་ཡག་ཟི་ཇེ་ནེ་རལ་ཀའུན་སིལ་ལི་བསྐྱར་ཞིབ་ཚོགས་པ་མུ་མཐུད་དེ་འབོད་ད་མཛད་དེ་ནོག། ཡང་ལ་དྭགས་སི་ནང་ང་ཀོ་བིད་ནད་ཡམས་ནེ་ནད་པ་རྒྱལ་ཅེས་སི་ཚད་བརྒྱ་ཐོག་ནེ་97ནི་ཀ་ལེབས་ཏེ་ཡོད་དེ་ནོག། གཟིགས་སང་ད་གནས་ཚུལ་གུན་ཞིབ་གསལ་དང་མཉམ་པོ། ལ་དྭགས་སི་ནང་མིང་ཅན་དགུན་དུས་སི་སེམས་སྟོབས་ཅན་ནི་སྐོར་གཡེང་ཅ་དར་ཊེག་གི་ཕིའ་རེ་ཇིས་ཊྲེ་ཤན་དེ་རིང་ནེ་ཕར་ལ་འགོ་འཛུགས་སོང་སྟེ་ཨིན་ནོག། འི་བོ་དང་འབྲེལ་ཏེ་སྐོར་གཡེང་སི་སྐོར་གཡེང་ངེས་སྟོན་པ་ཀུན་མཛེས་དབང་མོ་དང་ཨོལ་ཊོ་ཡི་ཁྲིད་པ་ཚེ་བརྟན་དབང་ཕྱུག་གི་ཤད་ད་མཛད། ཁོ་ཟླ་གཅིག་གི་སྔན་ལ་ངས་བསྒྲུབས་ཡིན་ཟེར། དེ་ནས་གང་བཞག་ག་ཇེ་སེ་ད་ལོ་ང་ཏང་ལི་མིཊ་ཁོ་40ཅོག་སེ་ནོག་ལེ། 40ཅབ་ཆ་ན་ཡང་ཁོ་བ་ཀི་ཨོ་ལེ་བ་ཀི་ང་ཞེ་ཏེ་སྟིང་ནས་ང་ཞེ་ཝེཊ་དི་སེ་ནོག་ལེ། དེ་ནས་ ད་ལོ་ཀོ་བིད་སོང་པ་སང་ང་ཏང་ཨིན་ན་SOP་པུ་ར་ཕོ་ལོ་ཅོ་ཅེས་ཟེར་ནོག་ལེ། མཉམ་པོ་དེ་ནས་ཨི་ཀ་ལི་མིཊ་ཡང་ཡོད་ཀྱག་གི་ཞག་ག་མི་40ཞིག་མ་ནེ་བཀལ་ཅེས་མ་ནོག་ཡ་ལེ། ཨི་ཀ་ནེ་དེ་ནེ་ཨི་ཀ་ནེ་ཨིན་ཤུ་རེནས་མང་ཀམ་པལ་སི་རི་ཨིན་ནོག། དེ་ནེ་ང་རེ་བ་རག་གི་ད་ལོའི་ཅ་དར་ཊེག་པོ་ང་ཏང་སྐོར་གཡེང་པ་ཚང་མས་རང་རང་SOP་ཕོ་ལོ་ཅོས་ཏེ་སག་སེས་ཕུལ་ཆེན། ང་ཏང་SDRF་ནང་LMGA, Ladakh Mountain Guide Association, ཀའོན་མ་པྲོ་ཕེ་ཤ་ནལ་ནི་ལེ་ཨི་མའུན་ཊེན་ཨ་ཟུག་ན་རེས་ཀིའུ་ན་ལེ། དེ་ནེ་ཁོང་ཟུང་འབྲེལ་ལ་དེ་ནེ་ང་ཏང་ཙམ་ཞིག་ཐོ་རེ་ཡ་ཀ་ཀེ་ཞུ་ལི་ཊི་ཆ་འགྲོ་ཡ་དེ་ཟུག་ཞིག་ཨན་ཊུ་ཝརཌས་ཨིན་སི་ཌེནཊ་ཆ་འགྲོ་དེ་ཚང་མ་པྲོ་པར་རེས་ཀིའུ་ཅོས་ཏེ་ང་ཏང་ལས་ཚགས་པ་ཁྱོང་ཅེས་ཁོང་ནི་ཁག་གི་ནོག་ལེ། དེ་ནེ་ཨོལ་རེ་ཌི་ཁོང་ང་ཊིམ་གུན་ཨོལ་རེ་ཌི་ཌིས་པེཆ་སོང་སྟེ་ཡོད་ལེ། སོང་ཚར་ཏེ་ཡོད། ཁོང་ནི་ཨ་ཀ་HMRC ཟེར་ཧའི་ཨལ་ཊི་ཊུཌ་མེ་ཌི་ཀལ་རེས་ཀིའུ་སེན་ཊར་ཟེར་ཨོལ་རེ་ཌི་ཇ་ག་གསུམ་ཀའི་ཀ་ཀ་བོ་ཤིང་ར་ཊིབ་ནང་ཉ་རག་ཇ་ག་གསུམ་ཀའི་ཀ་ཁོང་ནི་ཨེས་ཊེབ་ལིཤ་ཅོས་ཏེ་རེ་ཌི་ཡོད་ལེ། एक महीने से तैयारी कर रहे थे। इसके बारे में बहुत कुछ पढ़े और बहुत कुछ सुने, इसलिए सारे गियर वहीं से लेके आए थे। यहाँ आके पहला कुछ तकलीफ लग रहा था, अब तो अच्छे है। ལ་དྭགས་རང་སྐྱོང་ཚོགས་པའི་འཛིན་སྐྱོང་བཀྲ་ཤིས་རྣམ་རྒྱལ་ཡག་ཟི་དེ་རིང་བྱང་ཐང་ཡུལ་ལྗོངས་དང་འབྲེལ་ཏེ་བསྐྱར་ཞིབ་ཚོགས་པའི་ཞག་གཉིས་པའི་ཞག་ག་གསར་བཞེངས་ཡར་རྒྱས་སི་ལས་སི་འགྲུལ་ལིན་ཡོད་མཁན་2021འི་ཕིའ་སྤ་སྤེ་ཅོས་ཏེ་ཡོད་མཁན་བ་ཇེཊ་སྐོར་དང་གཞན་ལས་སི་སོ་མ་འགྲུལ་ལིན་ཡོད་མཁན་གུན་ནི་སྐོར་ལ་ལྟ་རྟོག་ཚད་ལེན་མཛད་ཏོག། ཁོང་ངི་ཊེན་ཌ་རིང་འགྲུལ་ལིན་ཡོད་མཁན་ནི་སྐོར་ལའང་བསྐྱར་ཞིབ་མཛད་ཏོག། ཁོང་ངི་ལས་ཁུངས་སོ་སོའི་དཔོན་པོ་གུན་ལ་དངུལ་གྲོགས་བོར་ཏེ་ཡོད་མཁན་གུན་ཙམ་ཐུག་མགྱོགས་པ་བཀོལ་ཅེས་དང་ཤུ་གུའི་ལས་གུན་དུས་སི་ཀ་སྒྲུབ་ཅུག་དགོས་མོལ་ཏེ་ཤུགས་རྒྱབ་པ་མཛད་ཏོག། ཨིན་ན་དུས་ལ་ཇེ་ནེ་རལ་ཀའུན་སིལ་ལི་བསྐྱར་ཞིབ་ཚོགས་པའི་ནང་ཉོ་མ་སྐོར་ཟོག་དང་གུང་རྒྱ་མའི་སྤྱི་འཐུས་གུན་ཐེ་སྟེ་ཉོ་མ་སབ་SDM རྡོ་རྗེ་རྒྱལ་མཚན་དང་འབྲེལ་ཡོད་ལས་ཁུངས་སི་དཔོན་པོ་གུན་ཐུག་ས་མཛད་ཏོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་གཞོན་པ་ཚེ་རིང་དབང་ཕྱུག། འཛིན་སྐྱོང་གུ་ལམ་མེ་དི་དང་པ་ན་མི་གི་སྤྱི་འཐུས་ཚེ་རིང་བསམ་གྲུབ་གུན་ནི་དེ་རིང་སྐོར་གཡེང་སི་སྐོར་རི་ཨ་སིས་ཊེན་ཊ་ཌའི་རེག་ཊར་འཇིགས་མེད་རྣམ་རྒྱལ་དང་མཉམ་པོ་ཚོགས་པ་ཞིག་འབོད་ད་མཛད་དེ་སྐོར་གཡེང་ལས་ཁུངས་སི་ཨིན་སེན་ཊིབ་སི་ཀིམ་གུན་ཚིར་ཀ་ཅན་ཅོ་ཅེས་དང་གླེ་རྫོང་ངི་ནང་ཧོམ་སི་ཊེ་འཆར་གཞིའི་ཕིའ་སྙན་ཞུ་ཕུལ་ཅེས་སི་ཚེས་གྲངས་སྐྱེད་ཅེས་སི་སྐོར་ལ་གྲོས་བསྡུར་མཛད་ཏོག། སྟིང་ནེ་སྡེ་དཔོན་གཞོན་པའི་སྐོར་གཡེང་དང་འབྲེལ་ཡོད་དོན་རྩ་གུན་ནི་སྐོར་ལ་སྡེ་དཔོན་བཀྲ་ཤིས་རྒྱལ་མཚན། ཀ་མི་ཤི་ནར་སེ་ཀེ་ཊ་རི་རིག་འཛིན་བསམ་འཕེལ་དང་ལ་དྭགས་དབུས་གཞུང་མངའ་སྡེའི་སྐོར་གཡེང་སི་སྐོར་རི་ངེས་སྟོན་པ་ཀུན་མཛེས་བཟང་མོ་གུན་དང་མཉམ་པོ་རྒྱང་ལམ་བརྒྱུད་དེ་ཞལ་ཏ་སལ་ཏེ་ནོག། སྡེ་དཔོན་གཞོན་པའི་ཤད་ད་མཛད་མཁན་ནང་བཞིན་སྐོར་གཡེང་སི་སྐོར་རི་ཀ་མི་ཤི་ནར་སེ་ཀེ་ཊ་རི་སྐོར་གཡེང་སི་ཨིན་སེན་ཊིབ་སི་ཀིམ་གུན་ནི་ཕན་ཐོགས་ལེན་ཅེས་སི་ཕིའ་ཚིར་ཀ་གུན་ལ་མོ་ཅོ་ཅེས་དང་ཧོམ་སི་ཊེ་འཆར་གཞིའི་ཕན་ཐོགས་ལེན་ཅེས་སི་ཕིའ་སྙན་ཞུ་ཕུལ་ཅེས་སི་ཚེས་གྲངས་བདུན་ཞག་གཅིག་གི་ཕིའ་སྐྱེད་དེ་ཨིན་མཁན་ནི་སྐོར་ལའང་ཤད་ད་མཛད། ཁ་ལ་ཙེ་SDM ཏན་ཝིར་ཨཧ་མད་དི་འགོ་སྐྱོང་ནང་ང་དེ་རིང་ཁ་ལ་ཙེའི་ནང་ང་2021གི Intensified Pulse Polio Immunization Program སྲུལ་ཅེས་དང་འབྲེལ་ཏེ་གྲ་སྒྲིག་གུན་ནི་སྐོར་ལ་ཚོགས་པ་ཞིག་འབོད་ད་མཛད་ཏོག། ཨི་དུས་ཅབ་སྐྱེས་པ་ནེ་ལོ་5ཚུགས་པའི་ཕྲུ་གུ་11325དང་ནོན་ལོ་ཀལ་ཕྲུ་གུ་94གུན་ལ་སྨན་ཐུན་སྟེར་ཅེས་སི་ཕིའ་སྨན་ཐུན་སྟེར་སའི་གཙོ་གནས་68ཁ་ལ་ཙེའི་ནང་ང་བཙུགས་ཅེས་ཨིན་མཁན་ནི་སྐོར་ལ་ཤད་ད་མཛད་ཏོག། ལ་དྭགས་དབུས་གཞུང་མངའ་སྡེའི་ནང་ང་ཀོ་བིད་19ནད་པ་གུན་ནི་གྲངས་ཀ་དག་ས་རིང་ལ་203ཡོད་དེ་ནོག། མདང་གོ་མ་ཞིག་རང་ལ་དྭགས་སི་ནང་ང་ནད་པ་གཅིག་མ་གཏོགས་ངོ་རྟགས་མ་ཆ་ཡིན་ནོག། ཡང་དག་ས་རིང་ལ་ཀོ་བིད་ནད་ཡམས་ནི་ནད་པ་རྒྱལ་ཅེས་སི་ཚད་བརྒྱ་ཐོག་ནེ་97ནི་ཀ་ལེབས་ཏེ་ཡོད་དེ་ཨིན་ནོག། ཨི་གུའི་ཌི་ཝེ་ལོབ་མེན་ཊལ་ཀ་མི་ཊི་ཐུས་སྡེ་ཞིག་དེ་རིང་རང་སྐྱོང་ཚོགས་པའི་སྡེ་དཔོན་གཞོན་པ་ཚེ་རིང་དབྱངས་ཕྱུག་དང་པར་ལི་མེན་ཊི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་གུན་དང་ཐུག་ག་མཛད་དེ་ཨི་གུ་མ་འཇིགས་མེད་སྒྲོལ་མ་སི་ཊེཊ་ཨེ་ཝར་ཌི་ཕི་ཡ་ལྡམ་མ་མཛད་ཅེས་དང་ཁོང་ང་དངུལ་རོགས་སལ་དགོས་མོལ་ཏེ་དྲན་སྐུལ་ལི་ཞུ་ཤོག་ཅིག་ཕུལ་ཏོག། འཇིགས་མེད་སྒྲོལ་མ་2021གི་ཌ་ཀ་མེ་ར་ཐོན་ནི་ནང་ང་རྒྱ་གར་རི་མེ་ར་ཐོན་ཊིམ་མི་ནང་ང་རྩལ་པའི་ཚུལ་ལ་ཁག་ལེན་ཅེས་སི་ཕི་ཡ་བང་ལ་དེཤ་ལ་སྐྱོད་ཅེས་ཨིན་ནོག། རྩལ་པ་འཇིགས་མེད་སྒྲོལ་མས་2019འི་ནང་ང་སའུཐ་ཨེ་ཤི་ཡན་གེམ་སི་ནང་ང་རྒྱ་གར་རི་རྩལ་པའི་ཚུལ་ལ་ཁག་ལེན་ཏེ་ཨིན་པིན། ཁོང་ངི་ཊ་ཊ་མུམ་བའི་མེ་ར་ཐོན་ནི་ནང་ང་ལན་གཉིས་སྤི་ཏུག་གི་རྟགས་མ་ལ་དྭགས་མེ་ར་ཐོན་ནི་ནང་ང་གསེར་རི་རྟགས་མ་བདུན་ཐེ་སྟེ་ཁོང་ངི་ཡུལ་ཁག་སོ་སོའི་ནང་ང་མེ་ར་ཐོན་ནི་འགྲན་བསྡུར་གུན་ནི་ནང་ང་རྟགས་མ་30ལྷག་ཙམ་ལེན་ཏེ་ཨིན་ནོག། ཡང་ཁོང་རྩལ་དབྱངས་ལ་ཐད་མཁན་མང་པོ་ཞིག་གི་ཕི་ཡ་དཔེ་ཞིག་གྱུར་ཏེ་ཡོད་དེ་ཨིན་ནོག་མོལ་ཏེ་ཤད་ད་མཛད་ཏོག། ཨིན་ན་ཏུས་ལ་སྡེ་དཔོན་གཞོན་པ་དང་ལ་དྭགས་སི་ཨེམ་པི་སི་ཊེཊ་ཨེ་ཝར་ཌི་ཕི་ཡ་རྩལ་པ་འཇིགས་མེད་སྒྲོལ་མའི་མིང་ངི་སྤ་སྤེ་མཛད་ཅེས་དང་རང་སྐྱོང་ཚོགས་པའི་ཕྱོགས་ནེ་ཁོང་ང་པེ་ནེ་ཐོག་ནེ་རོགས་རམ་སལ་ཅེས་སི་བློ་ཁེལ་སལ་ལ་མཛད་ཏོག། ཉམ་པོ་འགོ་སྐྱོང་གཉིས་ཀའི་ཌ་ཀ་མེ་ར་ཐོན་ནི་ནང་ང་ཁོང་ངི་རྩལ་དྲག་པོ་སྟན་ཅེས་སི་ཡིད་སྨོན་བཟང་པོ་མངོན་བཅུག་ག་མཛད་ཏོག། ལ་དྭགས་སི་པར་ལི་མེན་ཊི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་ལི་ཨི་གུ་མ་རྩལ་པ་འཇིགས་མེད་སྒྲོལ་མ་2021གི་ཌ་ཀ་མེ་ར་ཐོན་ནི་ནང་ང་ཁག་ལེན་ཅེས་ལ་ལྡམ་ཅེས་པེ་ཀ་ཐད་པོ་མངོན་བཅུག་ག་མཛད་དེ་ཨིན་ཅིག། རྩལ་པ་འཇིགས་མེད་སྒྲོལ་མ་དང་ཁོང་ངི་ནང་མི་གུན་ལ་བཀྲ་ཤིས་བདེ་ལེགས་ཞུ་བ་མཛད་ཏོག། ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་ལི་རྩལ་པ་འཇིགས་མེད་སྒྲོལ་མ་འོས་པ་ནང་བཞིན་ངོས་འཛིན་ཐོབ་བཅུག་ཅེས་སི་སྐོར་ལ་འབྲེལ་ཡོད་གུན་ལ་ཕྱག་བྲིས་སྐལ་ཏེ་ཨིན་ནོག། རང་སྐྱོང་ཚོགས་པའི་ནང་ང་མི་མཐུན་པའི་སྡེའི་འགོ་སྐྱོང་ཚེ་རིང་རྣམ་རྒྱལ་ལི་ཨིན་ཌི་ཡན་ཨེ་ཐི་ལེ་ཊིག་ཊིམ་མི་ནང་ང་ལྡམ་ཅེས་པོ་རྩལ་པ་འཇིགས་མེད་སྒྲོལ་མ་བཀྲ་ཤིས་བདེ་ལེགས་ཞུ་བ་མཛད་ཏོག། ཡང་ཁོང་ངི་ཌ་ཀ་མེ་ར་ཐོན་ནི་ནང་ང་རྩལ་དྲག་པོ་སྟན་ཅེས་སི་ཡིད་སྨོན་བཟང་པོ་མངོན་བཅུག་ག་མཛད་དེ་ཨིན་ནོག། ཨི་གུ་ས་གནས་སི་སྤྱི་འཐུས་བསོད་ནམས་ཐར་རྡོ་སི་ཉེ་ཐུབ་འཇིགས་མེད་སྒྲོལ་མ་རྒྱ་གར་རི་ཚབ་མཛད་དེ་ཌ་ཀ་མེ་ར་ཐོན་ནི་ནང་ང་ཁག་ལེན་ཅེས་ཨིན་མཁན་པའི་ཕི་ཡ་བཀྲ་ཤིས་བདེ་ལེགས་ཞུ་རུག། ཁོང་ངི་ཨི་བོ་ལ་དྭགས་གང་པོ་དང་དམིགས་བསལ་ལི་ཨི་གུ་སྒམ་ཡུལ་ལི་ཕི་ཡ་སྤོབས་པའི་སྤེ་ར་ཞིག་ཨིན་ནོག་མོལ་ཏོག། བྷ་ར་ཏི་ཡ་ཇན་ཏ་ཡུ་ཝ་མོར་ཅ་སི་ཊེཊ་པྲེ་སི་ཌེནཊ་ཌོག་ཊར་སྐལ་བཟང་རྡོ་རྗེ་དང་ཨེག་ཛེ་ཀེ་ཊིབ་འཐུས་མི་གུན་ནི་དབུ་བཞུགས་སི་ནང་ང་པར་ཊི་ཧེཌ་ཀོར་ཊར་རི་ཀ་ཚོགས་པ་ཞིག་ཚོགས་ཏེ་ལ་དྭགས་སི་ཆེས་མཇུག་གི་སྐྱོབས་ཏེ་བོར་ཅེས་སི་ཕི་ཡ་ཨེ་པེག་སི་བོ་ཌི་ལ་དྭགས་སི་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་དང་སྡེ་དཔོན་བཀྲ་ཤིས་རྒྱལ་མཚན་གུན་ལ་བསྟོད་ད་མཛད་ཏོག། ཡང་ལ་དྭགས་ནེ་འཐུས་མི་སྐྱོད་མཁན་གུན་ལ་ལམ་སྟོན་མཛད་ཅེས་པོ་སྲིད་བློན་ན་རེན་དྲ་མོ་དི་དང་ནང་བློན་ཨ་མིད་ཤཱ་གུན་ལ་ཐུགས་རྗེ་ཆེ་ཞུ་བ་མཛད་དེ་ཨིན་ཅིག། ནང་བློན་གཞོན་པ་ཇི་ཀི་ཤན་རེ་ཌི་དབུ་སྐྱོང་ངི་ནང་ཀ་མི་ཊི་བཙུགས་མཁན་པའི་ཀ་རེ་བ་ཆེན་མོ་ཞིག་བོར་ར་མཛད་ཏོག། ཨི་ཏུས་ཟངས་དཀར་རི་ནང་ང་ཁེ་ལོ་ཨིན་ཌི་ཡ་པྲོ་གྲམ་གྲ་སྒྲིག་ཅོ་ཅེས་པའི་ཀ་ཐད་པོ་མངོན་བཅུག་ག་མཛད་ཏོག། ཨིན་ན་ཏུས་ལ་ལས་སྣེ་ཕི་ཡ་ཁྱབ་བསྒྲགས་མཛད་ཅེས་ཐེ་སྟེ་གཞན་ཡང་ཡར་རྒྱས་སི་ལས་ཚིར་གུན་བི་ཇེ་པི་མན་ཌལ་དང་བསྟུན་ཏེ་ཤུགས་ཅན་དང་ཉམ་པོ་ཧྲུལ་བཅུག་ཅེས་སི་སྐོར་ལ་གྲོས་བསྡུར་མཛད་ཏོག། ཨེགས་སར་ཝིས་མེན་ལིག་གི་ཕྱོགས་ནེ་དེ་རིང་གླེ་ནང་ང་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་ཨི་ཚོགས་པ་དང་འབྲེལ་ཏེ་ལས་ཚིར་གུན་ནི་སྐོར་ལ་ཤད་ད་མཛད། གའིཌ་ལའིན་པའི་ནང་ང་ཇ་ག་གཉིས་གསུམ་ཅིག་ག་པྲོབ་ལེམ་འདུག། ཀ་བོ་ནམ་བར་1པོ་ཁྱེར་ནང་ང་དེ་ཇོབ་ཡོང་ག་ཤེས་མེ་ནོག། ཏན་ཏན་ན་དོ་ཇོབ་ཡོང་ག་ཤེས་མེ་ནོག། ཨེགས་སར་ཝིས་མེན་ནི་ཕེ་མི་ལི་ནང་ན། གཉིས་པ་ཁྱེར་ནང་ཨེ་ཕི་ཌེ་བིཊ་པོ་མ་ཁག་ཅན་ཨིན་ནོག། གསུམ་པ་ཁྱེར་ཏེ་ནང་ང་ཏང་ཕ་རམ་པའི་ནང་ང་ཏང་སྔན་ལ་ལོན་ཡོད་མཁན་ནང་ང་ཏང་སྔན་ལ་ཡང་ང་ཏང་རེས་ཊོ་རེནཊ་དེ་ཟུག་ཡོང་དགོས་ཤེས་མ་ནོག། དེ་ནེ་དེ་12ཏ་རིག་ག་དག་ས་ཚུགས་པ་ཅང་ཌེཊ་ཨེགས་ཊེན་ཌ་ཅོ་མཁན་པོ་པ་ཏ་མི་ནུག། 12ཏ་རིག་ག་ང་ཏི་ཌེཊ་ཁ་ཏུམ་མི་ནོག། གཉིས་པ་དེ་ནེ་ཀ་མན་ཌན་ལ་དྭགས་སི་ཀོཌ་ནང་ཉམ་པོ་ང་ཅག་ཌིས་ཀ་ཤན་མ་མང་པོ་སྐྱོད། ཁོང་ངི་ཨ་དེས་ནང་བཞིན་ང་ཏང་ཇོབ་ཆ་དེ་ང་ཏང་ཕྲུ་གུ་བུ་ཚ་ཨིན་ཅིག་བུ་མོ་ཨིན་ཅིག་ང་ཏང་ཌི་པེན་ཌེནཊ་ཨིན་ནང་འགྲིག་ག་ནོག། དེ་འོ་ནི་དག་ས་ང་ཏང་ཨེས་ཨེས་བི་ཟེར་ར་ཙོགས། ཨེན་ཌི་ཨེ་ཟེར་ར་ཙོགས། ཨོ་ཊི་ཨེ་ཟེར་ར་ཙོགས། ཨ་ཆ་ཨའི་ཨེམ་ཨེ། འོ་དེ་འོ་ནི་ཕི་ཡ་ལིསྚ་མང་ག་ཆོས་པིན། དོ་ལ་ངེ་ཞ་ཚང་མ་མ་ཀན་ཕིའུ་སི་ན་འདུག། ཀན་ཕིའུ་སི་ན་མ་སྐྱོད་གལ་ཏེ་སྐབས་དོ་གལ་ཏེ་ཡོད་ན་སུའི་བུ་ཚ་ཡོད་འགྲོ་སུའི་བུ་མོ་ཡོད་འགྲོ་སུའི་ཌི་པེན་ཌེནཊ་ཡོད་འགྲོ་ཁོང་ངེ་ཞ་སི་རིབ་པར་ཊི་ཀུ་ལར་པོ་ང་ཅག་སལ་ཆ་ཟབ། ང་ཅག་ཁོང་ང་ཤ་ཊོ་ཅོ་ཆ་ནོག་ག་ཨེ་ལི་ཇི་བལ་ཡོད་འགྲོ་མེད་འགྲོ་དེ་ང་ཅག་ཁོང་ང་ཀི་ལི་ཡར་ཅོ་ཆ་ཟེར་ནོག། ཏུར་ཏུག་རྫོང་ཁག་གི་ཐུས་སྡེ་ཞིག་གུ་ལམ་ཧུ་སེ་ནི་འགོ་སྐྱོང་ངི་ནང་ང་དེ་རིང་དབུས་གཞུང་མངའ་སྡེའི་ལེཕ་ཊེ་ནེནཊ་ག་ཝར་ནར་ཨར་ཀེ་མ་ཐུར་དང་ཐུག་ག་མཛད་དེ་ཏེག་ཤི་གྲའུན་པ་ཙ་ཐང་དང་ཐང་སྒམ་ཡུལ་གུན་བི་ཨེ་ཌི་པི་འཆར་གཞིའི་ནང་ལོགས་ཀ་མོ་ཌེལ་ཝི་ལེཇ་ཅོ་ཅེས། ཐང་སྒམ་ཡུལ་སྐོར་ཡངས་པ་གུན་ནི་ཕི་ཡ་ཕེ་ཅེས་དང་ཨུ་སྟཱད་ཨབ་དུལ་ཧ་མིད་ཁ་ལི་བལ་ཊི་གཞུང་ལུགས་སྐྱོབས་ཏེ་བོར་ཅེས་སི་ཐོག་ག་ཕྱག་ལས་གང་ཤན་མཛད་མཁན་པའི་ལྡན་ནི་ཀ་ཁོང་ང་གསོལ་རས་སལ་དགོས་མོལ་ཏེ་ཞུ་བ་ཕུལ་ལ་མཛད་ཏོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་གཞོན་པའི་མཚན་ནི་ཀ་དྲན་སྐུལ་ལི་ཞུ་ཤོག་ཅིག་ཕུལ་ཏེ་བོག་དང་ངི་མི་མང་སི་འཐུས་མི་གུན་ནི་བོག་དང་དང་འབྲེལ་ཡོད་སྐལ་ལས་འདོད་དོན་རིགས་ ཅོ་མཛད་ཏོག། འི་ཕྲོ་བོག་དང་ཕུའི་ཐུད་ལམ་མི་ཕིའ་ཁག་གཉིས་པའི་ཊེན་ཌར་ཕིང་ཅེས། གྲོང་འཁོར་བོག་དང་ངི་ནང་ང་འཛིན་གྲྭ་ལྔ་པའི་སློབ་གྲྭ་ཁང་ཞིག་ཕེ་ཅེས། ར་ཤན་ཀཱརྜ་མ་ཐོབ་པ་ཡོད་མཁན་གུན་ལ་མགྱོགས་པ་ར་ཤན་ཀཱརྜ་སལ་ཅེས་དང་ཡོང་སྒོ་སྤེལ་ཐུབ་པ་ཅོ་ཅེས་སི་ཕིའ་བོག་དང་སྒམ་ཡུལ་ལི་ལས་སྣ་མེད་མཁན་གུན་གྲིཕ་སི་ནང་ང་ལ་པའི་ཚུལ་ལ་ལེན་ཅེས་ལ་ཞུ་བ་ཕུལ་ལ་མཛད་ཏོག། འི་ཏུས་ཐུས་ཌེ་ཕྲོ་བོག་དང་ངི་འགོ་པ་མེ་དི་ཨ་ལི། བོག་དང་བིའི་མངའ་སྡེའི་དབུ་སྐྱོང་གུ་ལམ་ཧུ་སེན་དང་བོག་དང་ཨེའི་མངའ་སྡེའི་དབུ་སྐྱོང་གཞོན་པ་མོ་ཧམ་མད་མུ་ས་ཕའི་ཊར་གུན་ཐེ་ཏེ་ནོག། སག་ཏི་ས་གནས་སི་སྤྱི་འཐུས་རིག་འཛིན་ཚེ་རིང་། སག་ཏི་མངའ་སྡེའི་དབུ་སྐྱོང་བསོད་ནམས་སྟོབས་ལྡན་དང་བྲག་དཀར་རི་མངའ་སྡེའི་དབུ་སྐྱོང་ཀྲུ་འགྲུབ་རྡོ་རྗེ་གུན་རྫོང་ངི་ཁམས་བདེ་དཔོན་པོ་ཆེན་མོ་དང་ཐུག་ག་མཛད་དེ་སག་ཏི་ལྡན་ནི་ཁམས་བདེ་གཙོ་གནས་སི་ཁམས་བདེ་ལས་བྱེད་པ་དཀོན་མོ་ཡོད་མཁན་དང་འི་གཙོ་གནས་སི་ཀ་ཌེན་ཊལ་ཨེ་སིས་ཊེནཊ་དང་ཨེགས་རེ་ཨེ་སིས་ཊེནཊ་གུན་SNM་སྨན་ཁང་ངི་ནང་ང་ཨེ་ཊེཆ་མེནཊ་ཏི་ཀ་བོར་ཏེ་ཡོད་མཁན་གུན་མགྱོགས་པ་ཨིན་ན་གཙོ་གནས་སི་ཀ་སྤོ་དགོས་མོལ་ཏེ་ཞུ་བ་ཕུལ་ལ་མཛད་ཏོག། ནུབ་རའི་གདོང་ས་ཉུང་སྟེ་དེ་མི་མང་སི་འཐུས་མི་གུན་ནི་སྡེ་ཞིག་གདོང་སའི་མངའ་སྡེའི་འཐུས་མི་སངས་རྒྱས་རྡོ་རྗེའི་དབུ་སྐྱོང་ངི་ནང་ང་འཐུང་ཆུའི་སྐོར་རེ་ཀ་མི་ཤི་ནར་སེ་ཀེ་ཊ་རི་AK་ས་ཧུ་དང་ཐུག་སྟེ་གདོང་ས་ཉུང་སྟེ་དེ་ནང་ང་འཐུང་ཆུའི་དཀའ་ལས་ཡོད་མཁན་བོ་སེལ་ཅེས་སི་ཕིའ་འཐུང་ཆུའི་ཕིའ་པུ་རི་ཐུད་ཅེས་ལ་གནང་བ་སལ་དགོས་མོལ་ཏེ་ཞུ་བ་ཕུལ་ལ་མཛད་ཏོག། རོང་རྫོང་ཁག་BDC་ཁྲི་པ་འཇིགས་མེད་ཡོན་ཏན་དང་དྲུག་ལེ་མངའ་སྡེའི་དབུ་སྐྱོང་གཞོན་པ་ངག་དབང་འབྲུག་རྒྱལ་སི་ཌི་བི་ཞི་ནལ་ཀ་མི་ཤི་ནར་རི་མཚན་ནི་ཀ་དྲན་སྐུལ་ལི་ཞུ་ཤོག་ཅིག་ཕུལ་ཏེ་རོང་ཆུ་རྒྱུད་དེ་ཡུལ་ཁག་གུན་ནི་ནང་ང་མོ་བཱའིལ་ཊ་ཝར་ལང་ཅེས་ཊ་ཝར་རི་ཚད་སྤར་ཅེས་དང་ཨིན་ཊར་ནེཊ་རི་ཞབས་ཏོག་གུན་མགྱོགས་བདེ་མོ་ཅོ་དགོས་མོལ་ཏེ་ཞུ་བ་ཕུལ་ལ་མཛད་ཏོག། ལྡེམ་ཇོག་ཀུ་ཡུལ་དུང་ཏི་ཚ་ག་དང་ཆུ་མུར་སྒམ་ཡུལ་གུན་ནི་ཕིའ་གློག་འོད་དི་ཞབས་ཏོག་ཐོབ་བཅུག་ཅེས་དང་DG་སེཊ་ཨི་ཕིའ་ཌི་ཟལ་ལི་གྲ་སྒྲིག་མཛད་ཅེས་ལ་ཉོ་མ་ས་གནས་སི་སྤྱི་འཐུས་ཡེ་ཤེས་དཔལ་བཟང་ངི་ཉོ་མ་སབ་ཌི་བི་ཞན་ནི་མི་མང་ཚང་མའི་ཚབ་མཛད་དེ་སྡེ་དཔོན་བཀྲ་ཤིས་རྒྱལ་མཚན། ཌི་བི་ཞི་ནལ་ཀ་མི་ཤི་ནར་སྭ་གད་བི་སྭཱས། ལ་དྭགས་གཞུང་མངའ་སྡེའི་ཨེཌ་མི་ནི་སི་ཊྲེ་ཊིབ་སེ་ཀེ་ཊ་རི་ར་བིན་དར་ཀུ་མར་དང་གློག་ཤུགས་ལས་ཁུངས་སི་ཨེག་ཛེ་ཀིའུ་ཊིབ་ཨིན་ཇི་ནི་ཡར་ཀྲུ་འགྲུབ་དཔལ་བཟང་གུན་ལ་ཐུགས་རྗེ་ཆེ་ཞུ་བ་མཛད་ཏོག། ཡང་མི་མང་གུན་ལ་དུས་ཡུན་རིང་སེ་འི་འདོད་དོན་བོ་སྒྲུབ་ཅེས་པེ་ཀ་སྤྱི་འཐུས་སི་བཀྲ་ཤིས་བདེ་ལེགས་ཞུ་བ་མཛད་ཏོག། ཁེ་ལོ་ཨིན་ཌི་ཡ་ལ་དྭགས་ཝིན་ཊར་གེམས་ཨའིས་ཧོ་ཀི་ཅེམ་པི་ཡན་ཤིབ་བི་ནང་ང་དེ་རིང་གླེ་རྫོང་ཁག་གི་ནང་ང་སྐ་ར་དང་ལ་དྭགས་ཧོ་ཀི་ཀ་ལབ་གཉིས་ཀའི་བར་ལ་འགྲན་བསྡུར་རྩེ་མཁན་པའི་ནང་ང་ལ་དྭགས་ཧོ་ཀི་ཀ་ལབ་དྲག་སྟེ་ཨིན་ནོག། བུ་མོའི་ཁག་གི་ནང་ང་གླེ་ཕེལ་ཀོན་སི་དང་ITBP་ཊིམ་གཉིས་ཀའི་བར་ལ་འགྲན་བསྡུར་སོང་སྟེ་གླེ་ཕེལ་ཀོན་སི་རྒྱལ་ཁ་ལེན་ཏེ་ཨིན་ནོག། ཁ་ལ་ཙེ་རྫོང་ཁག་གི་ནང་ང་བུ་ཚ་གུན་ནི་ཁག་གི་ནང་ང་འགྲན་བསྡུར་དང་པོ་དོམ་མཁར་དང་ཀན་ཇི་ཊིམ་གུན་ནི་བར་ལ་རྩེས་ཏེ་དོམ་མཁར་ཊིམ་མི་རྒྱལ་ཁ་ལེན་ཏེ་ཨིན་ནོག། འགྲན་བསྡུར་གཉིས་པ་ཧེ་མི་ཤུག་པ་ཅན་དང་ཀན་ཇི་བར་ལ་རྩེས་ཏེ་ཀན་ཇི་ཊིམ་མི་རྒྱལ་ཁ་ལེན་ཏེ་ཨིན་ནོག། ཡང་བུ་མོ་གུན་ནི་ཁག་གི་ནང་ང་དོམ་མཁར་ཊིམ་མི་ཀན་ཇི་ཊིམ་མི་ཀ་ནེ་རྒྱལ་ཁ་ལེན་ཏེ་ཨིན་ནོག། འི་བོའི་སང་སྔོན་ལ་ཁེ་ལོ་ཨིན་ཌི་ཡ་ཨའིས་ཧོ་ཀི་ཅེམ་པི་ཡན་ཤིབ་2020-21་གི་ནང་ང་དང་འགོ་འཛུགས་ཀྱི་མཛད་སྒོའི་སྐབས་ལ་དྭགས་སྐའུཊ་རེ་ཇི་མེན་ཊལ་སེན་ཊར་དང་ལ་དྭགས་ཧོ་ཀི་ཀ་ལབ་པའི་བར་ལ་འགྲན་བསྡུར་རྩེས་ཏེ་ལ་དྭགས་སྐའུཊ་རྒྱལ་ཁ་ལེན་ཏེ་ཨིན་ནོག། ཨི་ན་ཙོགས་ལ་ཀར་གིལ་ལི་ནང་ཁེ་ལོ་ཨིན་ཌི་ཡ་དང་འབྲེལ་ཏེ་སྒྲིག་རིམ་ཞིག་གི་གྲ་སྒྲིག་མཛད་ཏོག། डिपार्टमेंट है, इनकी जो एहलकार हैं, इनके हौसले बुलंद हो और साथ ही साथ जिन्होंने तो इस तरह से ये मुकाबला फिर से वापस उन्होंने कामयाब किस्म के खिलाड़ी निक में साइड साइड से आगे बढ़ाते हुए यहाँ एक मौका जरूर आएगा, लेकिन मौका གཙོ་གཞུང་ངི་རྩལ་དབྱངས་ལས་ཁུངས་སི་སྐྱོར་མ་ནང་བཞིན་རྒྱ་སྒམ་ཡུལ་ལི་ནང་ང་Youth Association of རྒྱ་མི་རིགས་ཕྱོགས་ནེ་ཞག་གཉིས་སི་ཁེ་ལོ་ཨིན་ཌི་ཡ་ཊོར་ན་མེན་ཊི་གྲ་སྒྲིག་ཅོས་ཏེ་ཨིན་ནོག། བསྡོམས་བུ་མོའི་ཊིམ་གཉིས་དང་བུ་ཚའི་ཊིམ་གསུམ་ཐེ་སྟེ་རྒྱ་དང་ཤ་ར་སྒམ་ཡུལ་ནེ་ཊིམ་ལྔའི་ཊོར་ན་མེན་ཊི་ནང་ཁག་ལེན་ཏེ་ཨིན་ནོག། དེ་རིང་སྟིང་མཇུག་གི་ཞག་ག་ཨི་གུ་ས་གནས་སི་སྤྱི་འཐུས་བསོད་ནམས་ཐར་རྡོ། སག་ཏི་སྤྱི་འཐུས་རིག་འཛིན་ཚེ་རིང་། མངའ་སྡེའི་དབུ་སྐྱོང་གུན་དང་རྒྱ་མི་རིགས་འགོ་པ་གུན་ནི་སྒྲིག་རིམ་མི་ནང་ང་ཁག་ལེན་ཏེ་ཨིན་ནོག། འི་ཏུས་འགྲན་བསྡུར་ཤོལ་ཏེ་སྟིང་ནེ་རྒྱ་མི་རིགས་ཡུཐ་ཨེ་སོ་སི་ཨེ་ཤན་ནི་འཐུས་མི་གུན་ནི་མཛད་སྒོའི་ནང་ང་ཐུས་ས་སྐྱོད་དེ་ཡོད་མཁན་ནི་འགོ་སྐྱོང་གུན་དང་མཉམ་པོ་ཚོགས་པ་ཞིག་འབོད་ད་མཛད་དེ་ཁ་རུ་རྫོང་ཁག་གི་ནང་ཨའིས་ཧོ་ཀི་རིང་སྒྲུབ་བཅུག་ཅེས་སི་ཐོག་ག་ཚང་མ་གཅིག་སོང་སྟེ་ལས་སི་སྲུལ་ཅེས་སི་ཐག་བཅད་ལེན་ན་མཛད་ཏོག། ལ་དྭགས་དབུས་གཞུང་མངའ་སྡེའི་ཕིའ་ཁེ་ལོ་ཨིན་ཌི་ཡ་འཆར་གཞིའི་ནང་ལོགས་ཀ་སི་ཊེཊ་ཀོ་ཨོར་ཌི་ནེ་ཊར་རི་ཕིའ་ཊའེ་ཀོན་ཌོའི་ཀོཆ་མོ་ཧམ་མད་ཨ་ལི་སྐོ་མཛད་དེ་ཨིན་ནོག། ཡང་SAI ཊྲེ་ནིང་སེན་ཊར་ཀར་གིལ་ལི་བོག་སིང་ངི་ཀོཆ་གུ་ལམ་མུས་ཏ་ཕ་ཕིཊ་ཨིན་ཌི་ཡ་སྐུལ་ཝིག་2020འི་ནོ་ཌལ་དཔོན་པོའི་ཚུལ་ལ་སྐོས་ཏེ་ཨིན་ནོག། འི་ཏུས་ཌིས་ཊྲིཀ་ཀར་གིལ་ཨོ་ལིམ་པིག་ཨེ་སོ་སི་ཨེ་ཤན་ནི་ཁྲི་པ་ཧ་ཇི་མིར་ཛ་ ཧུ་སེན་ནི་ཨི་བེ་ཀ་ཐད་པོ་མངོན་བཅུག་ག་མཛད་ཏོག། ཨིན་ན་ཐུས་ལ་ཁོང་ངི་གཙོ་གཞུང་ངི་རྩ་ལེ་ཡང་སེ་སྐོར་རེ་བློན་པོ་ཀི་རེན་རི་ཇི་ཇུ་དང་ལ་དྭགས་སེ་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་གུན་ལ་ཟངས་དཀར་ཝིན་ཊར་ཕེས་ཊི་ཝལ་ལི་ཕི་ཡ་ཐུགས་རྗེ་ཆེ་ཞུ་བ་མཛད་ཏོག། ཡང་ལ་དྭགས་སེ་ནང་ང་དགུན་དུས་སེ་རྩ་ལེ་ཡང་མང་ང་སང་མང་ང་གྲ་སྒྲིག་ཅོ་ཅེས་ལ་ཞུ་བ་ཕུལ་ལ་མཛད་ཏོག། 2021གི་ཡུལ་ལི་ཟླ་ནེ་གཞོན་ནུ་གུན་ནི་དགའ་སྟོན་ཐེངས་24པ་ཀར་གིལ་རྫོང་ངི་ནང་ང་རྩིན་ཅིག་ཡོད་ཁན་བོ་དེ་རིང་མཇུག་བསྡུས་ཏེ་ནོག། དེ་རིང་ངི་མཛད་སྒོའི་སྐབས་འཛིན་སྐྱོང་ཕུན་ཚོགས་བཀྲ་ཤིས་སྐུ་མགྲོན་གཙོ་དང་སྐུ་ཞབས་མོ་ཧམ་མད་ཧུ་སེན་རེ་ནུ་མ་རྩི་བའི་སྐུ་མགྲོན་པའི་ཚུལ་ལ་ཐུགས་ས་མཛད་ཏོག། སྟིང་མཇུག་པའི་གནས་ཚུལ་ཁག་ཅིག་གུན་ཡང་ལན་ཅིག། དེ་རིང་ནེ་ཕར་ལ་ཅ་དར་ཊེ་རེག་གི་ཕི་ཡ་རེ་ཇིས་ཊྲེ་ཤན་འགོ་འཛུགས་སོང་སྟེ་ནོག། ནུབ་ར་སབ་ཌི་བི་ཞན་ནི་ནང་ང་འཛིན་སྐྱོང་བཀྲ་ཤིས་རྣམ་རྒྱལ་ཡག་ཟི་ཇེ་ནེ་རལ་ཀའུན་སིལ་ལི་བསྐྱར་ཞིབ་ཚོགས་པ་མུ་མཐུད་དེ་འབོད་ད་མཛད་དེ་ནོག། ཡང་ལ་དྭགས་སི་ནང་ང་ཀོ་བིད་ནད་ཡམས་ནེ་ནད་པ་རྒྱལ་ཅེས་སི་ཚད་དེ་བརྒྱ་ཐོག་ནེ་97ནི་ཀ་སླེབས་ཏེ་ཡོད་དེ་ནོག། ཨིན་ན་གུན་དང་པོ་དེ་རིང་གནས་ཚུལ་ཐོན། ཇུ་ལེ།